ደለ ዲብ ህሌኩም ሰላመትነ ትከበቶ ሓይሳም ወሓይሳት መተቅብለትና ምን እለ ሳዐት እለ እንደ አንበትና አክባር እግል ንቀድም እግልኩም ቱ። ከአርእስ አክባር እቡ እንበድር። መፎድየት ዓዳት ወርያደት ሽዕር ወትልተል ቆምየት ሳሆ ለታይን መሕበር ጎማት ወዴት። መሕበር ወጠን አዋልድ አንሳት ኤረትርያ ፈሬዕ ስዊስራ ጌማም ሽቅል ወዳ። ዲብ ምዴርየት ገልዐሎ መንፈዐት ወዶር ዕጨይ ሾረ ለወድሕ መሓደራት ተሀየባ። ሕኩመት ትርክ ድወል ምውዳቅ ጸሓይ ለነስአያሀ ምስዳር ሳቀት። ዲብ ናይጄርያ ሕርያን ረአሰት እብ ሰበብ ፈርሀት አምን እግል ልትራየም ክምሰል ቀድር ተሐበራ። ኢራን ወቬንዙዌላ ዕላቀተን ዲብ ክሉ ጀዋንባ እግል ለአተርዳ ክምሰል አተፈቀያ ሐበራ። መፈወድየት ዓዳት ወርያደት ኤረትርያ፣ ሽዕር ወትልተል ቆምየት ሳሆ ለአታይን መሕበር ጎማት ነዘመት። ዝያድ ሐብሬ መንሱር ዐስማን እግል ትቀድም እግልናቱ። መፈወድየት ዓዳት ወርያደት፣ ሽዕር ትልተል ቆምየት ሳሆ ታያን ለወደ መሕበር ጎማት፣ ምን ሄለል ፌብርዋሪ አስክ ዮም 3 ፌብርዋሪ፣ ዲብ መዲነት ዐዲ ቀይሕ ወዴት። ዐባይ ዐድ ክምሰልሁመ ሰብ መቅደረት አሽዓር፣ ዓዳት ወኬትበት ለሐድረው ዲቡ መሕበር ጎማት፣ መምህር ዐብዱ መሐመድ እግል መደት 10 ሰነት ዲብ ሽዕር ትልተል ሳሆ እት ለወደዩ ሕፍዝ ለትከምከማ 1107 ሽዕር ለተንከባቱ። ለአግዳ ሕፍዝ እግል ሊዴ ለቀሰበዩ፣ ውርስ ዓዳትና ምን ዝክረት ለአባም አበው እብ ገበይ ክቱብ ዲብ አጅያል ክም ልትዐደ እግል ልግበእ ክምቱ ለሐበረ መምህር ዐብዱ፣ ምስል ትሉሉይ መትነፈዕ ወመዕነት ሽዕር ትልተል ሳሆ ለለአትአምር ክምሰልሁመ፣ አሽዓር ሳሆ ዲብ መደት ንዳል ለዐለ እግሉ ዶር ወናይ ለመጽእ ንዛም ሽዕር ወማሴ ሳሆ ለከምከመ ክምቱ ሸርሐ። እምበል እሊ፣ እግል እሊ ዲብ ዝያድ 600 ገጽ ለትከተበ ሽዕር እግል ጅምዐት ለወደዩ ጅህድ ወለትትረከብ ምኑ ፍገሪት ለከስስ ተውዴሕ ሀበ። ኬትባይ ወመባሕስ ዓዳት አሰይድ ሰለሙን ጸህዬ፣ ፍገሪት ሕፍዝ ዐን ሽዕር ትልተል ሳሆ፣ ፍሬለ ብዝሐ ዓዳት ኤረትርያ እግል ሕፍዘት ወህግያታት እም እግል ጠወሮት ለትነሰአት መባደረት ክምቱ ሐቆለ ሐበረ። እግል መደት ረያም ጅህድ እንደ ወደ ክቱብ ሕፍዝ ለአዳለ መምህር ዐብዱ መሐመድ ሐመዳ። ሓክም አቅሊም ግብለት አሰይድ ሀብተአብ ተስፋጽዮን እብ ጀሀቱ፣ ዓዳት ውርስ ቆምየት ሳሆ ምን ቄመት ዐን ሽዕር እብ ገበይ ዕልምየት ክም ልትከምከም፣ ክም ልትሐፈዝ ወልትጠወር እግል ልግበእ ለትነሰአት መባደረት ለተአትሐብን ክም ተ ሸርሐ። መፈውድ ዓዳት ወርያደት ሰፊር ዘመደ ተክለ ህዬ፣ እብ ለትፈናተ ሓለት ወመራሕል እት ቀበት አምኣት ሰኖታት እብ ገበይ ሳፌት ለትሸዐረ አሽዓር እግል ታእሪክና፣ ዓዳትና፣ መጋብሀትና ወጅንስየትና ለሸርሕ ክምቱ ሐቆለ ሸርሐ። ዲብ ንሳል ሌጠ እንዴ ተሐደደ እግል ኢልትረፍ፣ እግል ወሰቆቱ ወዲብ መንፈዐት አውዐሎቱ ኩሉ እብ መቅደረቱ እግል ለአበርክት ሊከ ቀደመ። ዲብ ደንጎበ መሻርከት ጽበጥ ለክቱብ ሕፍዝ ለረዝቅ አፍካር ወአራእ ቀደመው። መሕበር ወጠን አዋልድ አንሳት ኤረትርያ ፈሬዕ ስዊስራ፣ ሐዳረት ሰዋልፍና ደማነት ሄራርና እት ሐንቴ ለትብል ስቅራት፣ እት ዮም 28 ጃንዋሪ ዲብ መዲነት እርጋው ጌማም ሽቅል ወዳ። ዲብለ ምን ኩለ ስዊስራ ለመጽአየ አዋልድ አንሳት አንፋር ለመሕበር ለሐድረያ ዲቡ እጅትማዕ፣ ናይ ከርስ ቀዋኒን አፍገሮት ወስታት ሽቅል ናይ ሰነት 2023 ዲቡ ተሀደጋ። መስኡለት መሕበር አሰይዳ ትርሓስ ተወልዴ፣ ጌማም ተቅሪር እጅትማዓት ምጅልስ ወልጅነት ተንፊዝየት ሐቆለ ቀደመት፣ እተ ለአስመዐተ ሸሬሕ፣ ፈሬዕ ለአትበገሰዮም መሻርዕ ዲብ ተማመቶም እግል ልብጽሖ እብ ንዛም ሐዲስ ወእብ ንየት ሐዳስ ብጉስ ክምሰል ሀላ ወድሐት። ዲብለ መናሰበት ዲብ ስታት ቀዋኒን ከርስ ናይ መሕበር፣ ሀደፍ መሕበር፣ ዕድውየት፣ ሕቁቅ አንፋር፣ ሕቁቅ ሴድያይት ዕድው፣ ምስዳራት አክላቅያት፣ ደረጃት መትነዛም ክምሰልሁመ፣ ሙእተመር ወሰልጠት ሙእተመር ለአከምክም ንቃጥ እቱ ንቃሽ ገብአ። መሻርከት ዲበ ቀደመው አራእ፣ ዶር ኤሪትርየት አንሳይት ዲብ ወራታት ብነ ወጠን እግል ልዕቤ እብ ሕስር ወቁል እግል ልሸቄ አትፋቀደው። እት ደንጎበ ወኪል ሰፋረት ኤረትርያ ዲብ ስዊስራ አሰይድ አማንኤል ዘካርያስ፣ ወራታቱ ሰኒ ሰርግል ለሀላ ፈሬዕ መሕበር ወጠን አዋልድ አንሳት፣ ፈድላ ዐዋዲለ መአሰሰት አስክላ ለሰርገለዩ ወራታት እብ መሰል ለልሸረሕ ክምሰልቱ ሐቆለ ሐበረ፣ ሰፋረት መጦረን ክምሰል ህሌት አከዳ። መሕበር ወጠን ሸባብ ወደረሰ ኤረትርያ አቅሊም ምግብ ለነዘመዩ ተእሂል ዕሉም እጅትማዒ፣ ምን ዮም 24 ጃንዋሪ እስክ 2 ፌብርዋሪ እግል ዝያድ 3000 ደረሳይ ምግባይት ወካልኣይት ደረጀት ተሀየባ። ዲብለ ዓደት መድሐራት መስኡል መሕበር ወጠን ሸባብ ወደረሰ ኤረትርያ አቅሊም ምግብ አሰይድ ሳምሶም ክፍሌ፣ ለእግል መደት ሴዕ አምዕል ዲበ መክተብ መርከዚ መሕበር ወጠን ሸባብ ወደረሰ ኤረትርያ ለተሀየበ ተእሂል ሸባብ ወክድመት ወጠን፣ አሳሲ ፈልሰፈት ደያነት፣ ተርጀመት ስያሰት ወታክያት ሜሳቅ ወጠን፣ ክምሰልሁመ ብዕድ አርእስ ለከምክም ክምሰል ዐለ ሸርሐ። ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመዲን እብ ተረቱ፣ ሸባብ ደረሳ ሬፍዐት አማነት ወቤንየት ወጠን ሰበት ቶም ለረክበው ድሩስ ክምሰል መአንበት እንዴ ነስአው፣ ዲብ መዳርሶም ለገብእ ወራታት እቱ ተረቶም እግል ለዓቡ ትፋና። እት ምዴርየት ገልዐሎ፣ እብ መዓወነት ውዛረት ርዝቅ በሐር ወእዳረት ፈሬዕ መሕበር ወጠን አዋልድ አንሳት፣ መንፈዐት ወሐዞት ዕጨይ ሾረ ዲብ ወጀዶት አርዛቅ ዓሳ ለወዴሕ መሓደራት ተሀየባ። ዲብለ እግል ስካን ደገጊት ዐኪሎ፣ ሐሬና ወእዳረት ደዋይሕ ገልዐሎ ለተሀየበ መሓደራት፣ ዲባ እት ልትወረስ መጽእ እብ ለሀላ እብ ገበይ ዓዳት መትነፍዖት ወሕፍዘት፣ ክምሰልሁመ እብ ገበይ ጥውርት እግል አውስዖት ለሰደ ተውዴሕ እብ ሰብ መቅደረት ውዛረት ርዝቅ በሐር ሸሬሕ ትቀደመ። ዲብለ ምዴርየት እብ ጠቢዐታይ ዕጨይ ሾራ ርዙቅ ክምሰልቱ፣ ዲብ መናበረ ሸዐብ ህዬ ዶር ክምሰልቡ ለሐበረ ምዲርለ ምዴርየት አሰይድ መሕሙድ እብራሂም፣ ለነስአው መሓደራት ዲብ ሕፍዘት ዐዋዲሆም ለሰዴ ወዲብ ረዘቆት ብዝሒ ሕያያም ምህም ዶር ለቡ ክምቱ ወድሐ። መሻርከት እብ ጀህቶም፣ ዕጨይ ሾራ እግል ዴማት ዐለፍ ንዋዮም ክምቱ ወእት አትፋራይ ዓሳመ ዶር ምህም ክምሰልቡ ፈሀም ክምሰልቦም ሐቆለ ሸርሐው፣ ለነስአው መሓደራት ለዐለ እግሎም ፈሀም ለጠውር ክምሰልቱ ሐቆለ ሐበረው፣ እግዳ ዲብ አምዕላይት መንበረቶም ለልተንከቦ ዲብ ዕጨይ እግል ልራዝቆ ወሕፍዘቱ ዲበ ዱልያም ክምሰልቶም አከደው። ዕጨይ ሾራ እምበለ ዲብ ሕፍዘት ብዝሒ ሕያያም ለቡቱ ዶር ውቁል፣ ክም መትፋረይ መስከብ ዓሳ ወዕዛል ዓሳ ለከድም ቱ። ከበር እስትሽሃድ። ነፈር እዳረት አቅሊም ምግብ ገዲም ምናድል አረፋይነ ክንፌ ጎይትኦም፣ እት ዮም 2 ፌብርዋሪ ዲብ 88 ሰነት ዕምሩ ብሕማም አስተሽሀዳ። እት ሰነት 1970 አስክ ሰነት 1974 ዲብ ሚላኖ ኢጣልያ፣ ነፈር መነዘመት ጀማሂር ወቅዋት ሸዐብ እንዴ ገብአ ከድም ሐቆለ ጸንሐ፣ እት ሰነት 1975 እግል እት ንዳል ለተሓበረ ሙናድል አረፋይኔ፣ ዲብ እዳረት ሸዐብ አስክ እብ ደረጀት መስኡል መጅሙዐት ሐቆ ሕርየት ህዬ፣ ዲብ እዳረት አቅሊም ምግብ እት ለትፈናተ ውሕዳት እብ ደረጀት መስኡልየት እግል ሸዐቡ ወወጠኑ እብ መሰባል ለከድመ ምሔርባይ ቱ። ሸሂድ ገዲም ሙናድል አረፋይነ ክንፌ በዐል ፈራዕ ወአብ ሐምስ ቱ። ዓደት ቀብሩ ህዬ ማሌ 3 ፌብርዋሪ ሰረ አምዕል ዲብ መቅበረት ምሔርበት አስመረ ተመት። እዳረት አቅሊም ምግብ እብ እስትሽሃድ ገዲም ነፈራ ሙናድል አረፋይነ ክንፌ ሐዘነ ዲብ ሸሬሕ እግል ዓይለቱ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ከሓይሳም ወሓይሳት መተቅብለትና ሐቆላ መትዐደይት ሙሲቀት ህዬ እብ አክባር ካርጅ እግል ንምጸኩም ቱ። ሕኩመት ትርክ ድወል ምውዳቅ ጸሓይ እብ ምስምሳ ፈርሀት አምን ዲብ ደውለታ ለሀለ መካትብ ዲፕሎማስየት እግል ልድበእ ለነስአያሀ ምስዳር ሰቀታ። ወዚር ካርጅየት ትርክ መቭሎት ካቫዞግሉ ማሌ 3 ፌብርዋሪ ዲብለ ለሀበዩ ሸሬሕ ሰሐፊ፣ አሜሪካ ወጀርመን ለዲብ ዲበን ሴዕ ደውለት ምውዳቅ ጸሓይ ናይ ዲፕሎማስየት መካትበን እግል ልድበእ ለነስአያሀ ምስዳር ለአሰደ ሐብሬ ክምሰል ኢቀደመየ ሐበረ። ወዚር ካቫሶግሉ እንደ አትላ፣ ሀዳፍላት ነስአት ምስዳር ትርክ እግል አትአካይ እግል ልግበእ ክምሰል ቀድር ወድሐ። ትርክ መርከዝ ክምሰል ህጁማት እርሃብ ለሸርሕ ለገብአ አትአካይ ወአትካፋእ ዕላቃተን ለልትቃወም ክምሰልቱ ለሸርሐ ወዚር ካቫሶግሉ፣ ገሌ ድወል እብ ድቁጣት ብዕዳት ለምስዳር እብ ንስአተን አሰፉ ሸርሐ። ዲብለ ድወል ምውዳቅ ጸሓይ ለነስአያሀ ምስዳር ለአትቃጸበት ሕኩመት ትርክ ዲብ ዮም 1 ፌብርዋሪ ሱፈራእለ ድወል እንዴ ትላኬት፣ ዲብ ደውለተ ሐርብ ዐቅልየት ክምሰል ፈትሐያ ወመጃል ስያሰት እግል አድዐፎት ዋይዲባት ወድያ ክምሰል ህለያ ሸክወተ ክምሰል ቀደመት ተሐበራ። ሕኩመት ትርክ ለእብ ድወል ምውዳቅ ጸሓይ ለአትነስአት ምስዳር ይአክተመት ምን ገብእ፣ ምስዳር ትርድት ክምሰል ነስእ ዲበ ሕዝርት ህሌት። እት ናይጄርያ ዲበ መጽእ ዮም 25 ፌብርዋሪ እግል ልግባእ ስታት ፋግር እግሉ ለዐለ ሕርያን ረአሰት እብ ሰበብ ፈርሀት አምን እግል ልትዐንቀፍ አው ሄኒ እግል ልትመደድ ክምሰል ቀድር መፎድየት ሕርያን ለደውለት ሐዘረት። ለመፎድየት እሊ ለሐበረት ማለ 3 ፌብርዋሪ፣ ዲብ እንክር ቅብለት ናይጄርያ መሰልሒን እበ ወደው ህጁም ዝያድ አርበዕ ሰብ ደሐን ሐቆለ ትቀተለው ወንዋይ ብዙሕ ክምሰል ዘመተ ዲበ ተሐበረ ዲብ ወቅት ቱ። ለሓለት ዲብ ናይጄርያ ለህሌት ኢመስኩበት አምን ለትወዴሕ ክምሰልተ ለሸርሐት መፈወድየት ሕርያን ለደውለት፣ ለሕርያን እግል ለዐንቅፍ ህጁማት እግል ልግባእ ክምሰል ቀድር ጌመመት። ዲብ ናይጄርያ ለልትሐረኮ እርሃብይን እበ ወድው ህጁማት ዐዚግ ዘማቴ ዐስሮታት አላፍ ምን መሳክቦም ክምሰል ሸዕተረው ልትሐበር። ኢራን ወቬንዙዌላ ዕላቀተን እብ ክሉ ጀዋንባ እግል ለአተርዳ ክምሰል አተፈቀያ ልትሐበር ሀላ። ለእትፋቅ ለአትበጽሐ ማለ 3 ፌብርዋሪ ዲብ ቬንዙዌላ ዝያረት ለወድየ ወዚር ካርጅየት ኢራን ሕሴን አሚር ዐብዱላህያን ምስል ርኢስ ኒኮላስ ዲበ ወደዩ ህድግ ቱ። ዲበ ህድግ ክልኢተን ለድወል ናይ እቅትሳድ ዕላቀተን እብ ዓመት ዲብ ተጃረት ህዬ እብ ፍንቱይ እግል ለአደቅባ እግል ልሽቀያ ክምሰልተን ሐበረያ። እምበል እሊ ኤራን ወቬንዙዌላ መትአታታይ ካርጅ ወሐዝር ድወል ምውዳቅ ጸሓይ እግል ልጋብሃ ክምሰል ልሳደያ ወደሐያ። ድወል ምውዳቅ ጸሓይ ዲብ ኢራን ወቬንዙዌላ በራ ምን ቃኑን ላቱ መኔዕ ዲብ ዋድያ ክምሰል ጸንሐያ ለሸሬሕ ተቃሪር፣ ለምስዳር ዲብ ድወል መሻክል እቅትሳድ ካልቀት ክምሰል ህሌት ለአፍህም። ዕላቀት ኢራን ወቬንዙዌላ እብ ፍንቱይ ምነ ሐልፈያ አምዔላት ቅሩብ ዲብ ትጠወር ክምሰል መጸት ተቃሪር ለሐብር። ከገድም ሓይሳም ወሓይሳት መታቅብላትና አክባር እንዴ ነአተምም፣ እግላ አክባር ለሐልፈዮም ርእስ አክባር እግል ንድገም። ዲብ ምዴርየት ዐዲ ቀይሕ መሕበር ጎማት ዓዳት ወሽዕር ወትልትል ቆምየት ሳሁ ለከስስ መሕበር ጎማት ገብአ። እት ስዌስራ ለሀለ መሕበር ወጠን አዋልድ አንሳት ኤረትርያ ወራታቱ ጌመማ። ዲብ ገልዐሎ መሓደረት ዕጨይ ሾራ ተህየበት። ትርክ ምስዳራት ድወል ምውዳቅ ጸሓይ ክምሰል ሰቀት ተአመረ። ናይጄርያ እብ ሰበብ ኢመስኩበት አምር በርናምጅ ሕርያን እግል ትምደዱ ክምሰል ቀድር ተሐበረ። ኢራን ወቬንዙዌላ ዲብ ጠወሮት ዕላቀተን እት ክሉ መጃላት አተፈቀያ። ከገድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር እትላ ታምም ሀላ። ምስለ በራምጃትና ነሐድገኩም። ደሐን ወሰላመት።